መርሐባ ብኩም እት ቀበት ዐድ ወእት ካርጅ ለህሌኩም ሓይሳም መተቅብለትነ ከፎ ህሌኩም። ለእግል ዮም ዱሉይ ለህለ አክባር አዜ እግል ልትቀደም ቱ። ከሰልፍ ክሉ አርእስ አክባር። 8 ማርስ እዲናይት አምዕል አዋልድ አንሳት ዲብ አስመረ እብ ነያረት ትዘከረት። ዲብ ምዴርየት ድጌ እብ መስኖ ለተዐመረ ታፍ ፍገሪት ሰኔት ትረከበት ምኑ። ተናዚም ሸባባት ሸቀለ ዲብ ምዴርየት ሎጎ ዐንሰበ እጅትማዕ ወደው። ማሊ፣ ኒጀር ወቡርኪና ፋሶ ናይ ሕበር ቅዋት ዐስከርየት ለአስሳ። አምሪከ ዲብ አቅሊም ኢንዶ ፓስፊክ ምስል ሙሽተርከተ ድወል ተድሪብ ዐስከሪ ወዴት። ወዲብ አክር ዲብ ጀርመን ሸቀለ መዋሰለት ባቡር ወክጡጥ ጀው ግርፋ ሸቅል ወደው። ምን አርእስ አክባር ተፋሲል አክባር። 8 ማርስ እዲናይት አምዕል አዋልድ አንሳት ዲብ አስመረ እብ ነያረት ትዘከረት። ተፋሲሉ ምን ሳልሕ ሙሰ ሐቢብ። 8 ማርስ እድንያይት አምዕል አዋልድ አንሳት መሳዋት መብደአነ ሳብት እት ሐንቴለ ትብል ስቅራት እብ ደረጀት አቅሊም ምግብ ዲብ መዲነት አስመረ ሐረት ኤክስፖ ትዘከረት። ዲበ ውቁላም ሰብ ሰልጠት ሕኩመት ወጀብሀት ለሐድረው ዲበ ዓደት መስኡለት መሕበር ወጠን አዋልድ አንሳት ፈርዕ አቅሊም ምግብ አሰይዳ አለም በላይ እተ አስመዐተ ከሊመት፣ 8 ማርስ እግል ተማመት ሄራር ንዳልነ ገለድነ ለነአጀድድ ዲበ፣ ክምሰሌሁመ አዋልድ አንሳት ለትበጸሐ መትቀዳም እንደ ሐፍዘያ፣ እግለ ኢተአትካርም ክድመት ምራድ ወሒለት ለለአትሐሶስያ ዲበ አምዕል ዝክረት ወጌማም ክምተ ሸርሐት። አሰይደ አለም እንደ አትሌት ለሳወ አብካት አዋልድ አንሳት እግል አከዶት ገብእ ዲበ ጸንሐ ንዳል ስጁል ለሀለ መትቀዳም፣ ክፋል ለለሐብን ዓዳት፣ ስያሰት ወተአሪክነ እንደ ገብአ ልትሰጀል ክም ሀላ እንደ ሸርሐት፣ እሊ ሀደፍ እሊ ዲብ ተማመቱ እግል ልብጻሕ፣ እግለ መጽእ አጅያል ለሔሰ አብካት መሳዋት እግል ልትከለቅ፣ ኩሉ መጅተማዕ ገለዱ እግል ለአጀድድ ተሐሰበት። እብ መናሰበት እድንያይት አምዕል አዋልድ አንሳት እት ፍንጌ 22 ናይ ካልኣይ ደረጀት መዳርስ እተ ገብአት ብድረ ክቱብ፣ ወእት ፍንጌ ምን ለትፈናተየ መአሰሳት ሕኩመት ለትፋገረየ ሸቃላ ለገብአ ጅግረ መዕሉማት ዓማ ለትዐወተየ ጀዋእዝ ልትሀየበ እት ሀለያ፣ ዲብ እምተሓን ሳምናይ ፈስል ዝያድ 96 ምን ምእት ለአምጽአየ ህዬ ናይ መትናየቲ ጀዋእዝ ተሀየበያ። እሊ ክእነ ዲብ እንቱ፣ ስታፍ አጽዋር ውዛረት ድፋዕ እብ መናሰበት 8 ማርስ ዶር ወፈራሰት አዋልድ አንሳት ኤረትርያ ናይ ለትፈናተ መራሕል ንዳል ለለርኤ በርናምጅ ወዳ። ዲብለ እት ዮም 7 ማርስ ለገብአት ዓደት ገደይም ሙናድሊን ወአንፋር እምዳድ ለሐልፈ ተአሪከን ወፈራሰተን ለሸሬሕ ናይ መትወራራስ በርናምጅ ቀደመያ። እድንያይት አምዕል አዋልድ አንሳት እብ ደረጀት አቅሊም ግብለት ዲብ አካን ዐማር ዘከረት። እድንያይት አምዕል አዋልድ አንሳት መሳዋት ሳብት መብደእነ እት ሐንቴለ ትብል ስቅራት እብ ደረጀት አቅሊም ግብለት ማሌ 7 ማርስ ዲብ ሐልሐለ ምስል አንፋር መአሰሰት እንሱስ ወዝራአት እብ ነያረት ተዓየደት። መስኡለት መሕበር ወጠን አዋልድ አንሳት አቅሊም ግብለት አሰይዳ ሰናይት አፈወርቂ ዲብ አስመዐተ ከሊመት፣ ሸዐብ ኤረትርያ ዲብ ንዳል እግል ሕርየት ልግበእ ወሐቅ ሕርየት መጋብሀት ትሩድ እብ ኤማን እግል ልትዐዴ ለቀድረ ፈድል እትሓዱ ክምሰልቱ፣ እትሊ መጃል እሊ ህዬ አዋልድ አንሳት ፍገሪት ዐባይ ክምሰል ወደየ ሐቆለ ሸርሐ፣ እሊ ምስትንክር እሊ እትለ አትያመ ለህሌነ መርሐለትመ ክምሰል ልትደገም ለበ ደማነት ሸርሐት። ሓክም አቅሊም ግብለት አሰይድ ሀብተአብ ተስፋጽዮን እብ ጀህቱ፣ ዶር ወአበርካት ኤረትርዪን አዋልድ አንሳት ዲብለ ትፈናተ መርሐለት እንደ ሸርሐ፣ እሊ መሰበል እሊ እብ አጅያል ሐዲስ እግል ልትወረስ እብ ለትወቀለ እግል ልትከደም ክምሰል ለአትሐዜ አፍሀመ። ሙዲር ምዴርየት ድባርባ ሰይድ ፍረወንጌል ተክለሃይማኖት ወመስኡል መአሰሰት እንሱስ ወዝራአት ሜጀር ክብረአብ አብርሀም እብ ጀህቶም፣ ቀላየት ወተርጀመት ናይ ዮም ዓመት ስቅራት ሐቆለ ሸርሐው፣ መሻረከት ውቅል ናይ አዋልድ አንሳት ዲብ ኩሉ በራምጅ ዐማር ሐመደው። ዲብ ምዴርየት ድባርባ መሽሩዕ መአሰሰት እንሱስ ወአዝረአት ወመሽሩዕ ዐዲ ሀሎ ካልቃሙ ለህለው አብካት ሽቅል 80 ምእታይት አዋልድ አንሳት ለልትረከበ እቶም፣ ዝያድ 3000 መዋጥን ምን መትጸባር እንደ አባረያ ሐያተን እግል ልምርሐ ቃድራት ህለያ። እብ ጀህት ብዕደት፣ መክተብ መሕበር ወጠን አዋልድ አንሳት ዲብ ምዴርየት መንደፈረ፣ ምን ሸቃለ ሕኩመት ወእዳረት ደዋይሕ ለአትፋገረያሁ ግሩሽ፣ እብ መናሰበት 8 ማርስ እግል ሕጉዛም ክምሰሉመ ዲብ ተዕሊም ወርያደት ሰብ መሰልኔት ለገብአ ሸባባት አዋልድ አንሳት ካፈለያ። ዲብለ እት ዮም 4 ማርስ ዲብ ሸኻ ወዲ ስራት ለገብአ በርናምጅ መስኡለት መክተብ ሰዳይት ለአተላላ ናይለ ወክድ ለህይ ለገብእ እሊ ለሸብህ ወራታት ክምሰል ተሐቆለ ሐበረት። እተ ሐልፈት ሰነት እግል 110 አዋልድ አንሳት ሐድ 140,000 ናቅፋ ሰዳይት ክምሰል ወዳ ሐበረት። ዒድ 8 ማርስ እድንያይት አምዕል አዋልድ አንሳት ትሰርገለት። እግል እለ ጋንሕ ተፋሲል ምን ሐሊ ሐሰን። ዲብላ ሓክም አቅሊም ሰፊር መሐመድ ስዒድ ማንታይ ወቃእድ ጀብሀት ምፍጋር ጸሓይ ብርጋደር ጀነራል አብርሃም ዐንዶም ለሐድረው ዲበ ዓደት፣ ከሊመት መሕበር ወጠን አዋልድ አንሳት ኤረትርያ ወሙሽተርከት፣ ክምሰልሁመ ዶር አዋልድ አንሳት ዲብ በርናምጃት መጋብሀት ወዐማር ለሸርሕ በርናምጅ ፈን ቀርበ። ዲብላ ምናሰበት፣ እብ ምናሰበት 8 ማርስ እት ፍንገ ደረሳ ለገብአ ጅግራ ማዕሉማት ዓም ለተዐወተያ፣ ወዲብ ወጠንያይ እምተሓን ሳምናይ ፈስል ለሐይሰ ንቃጥ ለአምጽአያ አዋልድ አንሳት ጀዋእዝ ተሀየባ። እሊ ክእነ ዲብ እንቱ፣ አንፋር መሕበር ወጠን አዋልድ አንሳት ዲብ ምዲርየት ዐዲ ቀይሕ፣ ክምሰልሁመ ምን አስመራ ለመጽአያ አንፋር መክተብ ውዛረት ዐመል ወራዕዮት እጅትማዕየት፣ እብ ምናሰበት 8 ማርስ ዲብ እስብዳልየት መርጅዕየት አቅሊም ግብለት፣ መራዕየት ገብእ እግለን ለህሌት ሐማይም ፌስቱላ፣ እት ዮም 5 ወ6 ማርስ ዝያረት እንደ ወደያ፣ ሰዳይት ዐፍሽ ወደያ እግለን። መስኡለት መክተብ መሕበር ወጠን አዋልድ አንሳት ዲብ ምዲርየት ዐዲ ቀይሕ አሰይዳ ትርሓስ አውዓሎም ወመስኡለት መሕበር ወጠን አዋልድ አንሳት አሰይዳ ጸጋ ምስግና እትለ አስመዐያሀ ከሊመት፣ ለአምዕል ምስል ሐማይም ፌስቱላ እግል ለዐድያሀ ቀረሮተን፣ ዲብላ ሐማይም ለበን ፍቲ ወሐናነት እንደ ሸርሐያ፣ መጦረን ክም ህለያ እግል አከዶት ክምቱ ሐበረያ። በዐል መቅደረት ሕክምና አርሓም ዶክተር ሀብተ ሀይለመለኮት እብ ጀሀቱ፣ ዲብላ እስብዳልየት እግል 500 ሐማይም ፌስቱላ ዐመልየት ክም ገብአት እንደ ሐበራ፣ አዋልድ አንሳት ምንላ ናይ ዓፍየት እጅትማዕየት ወናይ ዐቅል ደማር ለአተላሌ ህዳይ ምተሐት ዕምር ወክሽቦ እግል ለአባርያ፣ ዲብ ወቀሎት ፈዛዐት ሙጅተማዕ ወእብ ለትወቀለት ደረጀት እግል ልክደማ አትፋቀዳ። ዲብ ምዴርየት ድጌ እብ መስኖ ለተዐመረ ጣፍ ፍገሪት ሰኔት ትረከበት ምኑ። ዲብ ምዴርየት ድጌ እዳረት ደዋይሕ አፊምቦል እብ መስኖ ለተዐመረ ጣፍ ፍገሪት ሰኔት ክምሰል ትረከበት ምኑ ሐረስቶት ወሰብ ምህነት ሐርስ ሐበረው። መስኡል መክተብ ሐርስ ዲብለ ምዴርየት አሰይድ ቴድሮስ ገብረማርያም ቀደም እለ ለመዐመረት ጀራዲን ዲብ ሕዱድ ለመትዋሳዕ አራዲ ለወደዉ ጀርብ ጣፍ ለለአትናይት ፍገሪት ሰበት ረክበት ምኑ፣ እትለ ሰነት ጎናመ እት 110 ሄክታር እንደ ትዘረአ ወዲብ ሰኔት ሓለት ክምሰል ሀለ፣ እተይ ሰኒ እግል ልትጃቀፍ ምኑ ክምሰል ልትሰኤ አፍሀመ። እተ ሐልፈት ሰነት እብ መስኖ ምን ለትዐመረ ጣፍ 840 ኩንታል እተይ ክምሰል ረከበ፣ እብለ ትነየተው ሐረስቶት ህዬ ለሽቅል እበ ለስትህል ክምሰል ጸብጠው ለሐበረ አሰይድ ቴድሮስ፣ ጣፍ ፈርያቱ እግል አዳም ተርፎ ሄኒ እግል ንዋይ ዐለፍ ሰኒ ሰበት ቱ፣ ሐረስቶት እብ ለትወቀለ እግል ልሽቀው ዲቡ ተሐሰበ። መዐመረት እብ ጀሀቶም፣ ቀደም እለ ጣፍ ዘሪእ ናይ ከበሳ ሌጠ መስል ክምሰል ዐለ ወእግለ ዘርኡ ሰጅዖ ክምሰል ይዐለው ሐቆለ ሸርሐው፣ ፈድል ምክር ወአትናያት ሰብ ምህነት ሐርስ ወተጃርብ ድዋራት ብዕድ ጣፍ እብ መስኖ እግል ልትዐመር ክምሰል ቀድር እብ ፍዕል እግል ለአክዶ ሰበት ክምሰል ቀድረው ሐበረው። ዲብ ለጎ ዐንሰበ ተንዚም ሸባባት ሸቀለ ሕኩመት እጅትማዕ እንደ ወደ፣ እግል ክልኤ ሰነት ለትከድም ሐዳስ መማቅርሐት ልጅነት ሐረ። መስኡል መሕበር ወጠን ሸባባት ወደረሰ ዲብለ ምዴርየት ሻብ ሐሰን መሐመድ ኑር፣ ሐዞት ናይለ ተንዚም ወወድዩ ለጸንሐ ዶር ሐቆለ ሸርሐ፣ እትለ መርሐለት ሐዳስመ እብ ክሉ ጀዋንቦም ባቅዓም ሸባባት እግል አፍረዮት እብለ ገብእ ጅህድ ዶር ምህም ክምሰል ለህለ እሉ ሸርሐው። መስኡል ሲያሰት ወተንዚም ፈርዕ መሕበር ወጠን ሸባባት ወደረሰ ኤረትርያ አቅሊም ጋሽ ባርከ ሻብ ተክለ ዘርኤ እብ ጀህቱ፣ ወራታትለ ተንዚም እግል ልትዐወት ሰዳየት እዳራት እግል ኢትትፈንተዮ አትፋቀደ። መሻርከት እብ ጀህቶም፣ ተንዚም ሸባባት ሸቀለ ዲብ ሸባባት ለህለ እሉ ዶር ቀሊል ሰበት ኢኮን፣ ዲብለ ምዴርየት ለህለ አርዛቅ እብ ዋጅብ እንደ ትነፈዐ ቡ፣ ዲብ አትፋዝዖት ወነዘሞት ሸባባት እብ ለትወቀለ እግል ልክደም ትፋነው። ሙዲር ምዴርየት ለጎ ዐንሰበ አሰይድ አብርሃም ሐጎስ እት ለአስመዐ ከሊመት መትመሞ፣ ተንዚም ሸባባት ሸቀለ ሕኩመት ሰርጉሉ ለወራታት እብ ስታት ወናይ ወቅት ሰቡረት እግል ልትመራሕ እንደ አትፋቀደ፣ እብ ጀህት እዳረት ለተትሐዘ ሰዳየት ክምሰል ገብእ እግሉ አከደ። ዲብ ምዴርየት ሀይኮታ እዳረት ምስል ብዕዳም ጀሀት ሕኩመት፣ ሸዐብ ወዴሽ እብ መትዓወን ዲብ ፍዕል እግል ለአውዕሉ ለሰተተዩ በርናምጅ ዐማር እግል ልትዐወት ዶር ሙደራእ ደዋይሕ እግል ልዕቤ መትፋቀደ ቀርበ። እለ ተሐበረ፣ እዳረትለ ምዴርየት ምስል ስካን ወጀሀት ሕኩመት እትለ ወዴቱ እጅትማዕ ቱ። ምዲር ምዴርየት ሀይኮታ አሰይድ ሸኸዲን ሳልሕ፣ ሙደራእ ደዋይሕ ሸዐብ ወሕኩመት ለአርፈዐዎም ተ መስኡልየት ክብድት እንዴ ኢልትሀመሎ፣ ተናዚም ሸዐብ እንዴ ተረደ፣ በራምጅ ዐማር እግል ልትዐወት ወክዳማት እዳራት እግል ልስኔ ምህም ዶር እግል ለአግዱ ትፋነ። መሻርከት እብ ጀህቶም ዲብ ደገጊት ብዙሕ ለህለ መሕገዝ ማይ ጽሩይ ሐል እግል ልግበእ እሉ፣ ወራታት ብንየት እስብዳልየት ሙጅተማዕ እግል ልትሻፈግ አዳለዮት ትራክተራት ሕኩመት ምን አዜ እግል ልትሐሰብ ዲቡ ወአረእ ብዕድ እንደ ቀደመው ምኖም ለልጠለብ ክምሰል ለአተሞ አከደው። ዲብ ምዴርየት ከርከበት እግል ዓይላት ሹሀዳ ምስኩናም ወለትፈናተ መሕገዝ ለቦም መዋጥኒን ሰዳየት ግሩሽ ወዐፍሽ ገብአት። ለምን ሰብ አርዛቅ ወሸቀለ ሕኩመት እንደ ትፋገረ ለትካፈለ 118,500 ናቅፋ ግሩሽ ወ85 ረአስ ምን ዐጣል ወአባጌዕ ለሸምል እት ገብእ፣ እግል 96 ዓይላት ክምሰል ካፈለ ምዲርለ ምዴርየት አሰይድ ዐብደልከሪም እድሪስ ሐበረ። እሊ ክእነ ዲብ እንቱ፣ መክተብ ውዛረት ዐመል ወረዓየት እጅትማዕየት ዲብለ ምዴርየት እግል 277 ሕጉዛም ወለትፈናተ ምስክና ለቦም መዋጥኒን ናይ ካሮ ምን ድዋራት ረይም እት ለትቀባብሎ ለደርሶ 86 ደረሰ ህዬ ሰዳየት መጽዕን ወደ። መስኡል መክተብ አሰይድ እድሪስ እብራሂም እግል ኤሪና እተ ሀበዩ ሐብሬ፣ ዲብ እዳረት ደዋይሕ አግማይት፣ ሐዋን፣ ሀራሬብ፣ አካይዳ፣ አታይ፣ ሎካዬቭ፣ ዓሌት፣ ድርፍ፣ ፍልክ ወዐድ ሼካይ እግል ሐድ 1200 ደራሳይ ናይ መድረሰት ዲቪዘት፣ አለት ምህሮ ወአክትበት ሰዳየት ክምሰል ገብአት፣ እት 13 እዳረት ደዋይሕ ለህለየ ሕጉዛት ዓይላት ህዬ ሰዳየት ዐፍሽ ክምሰል ካፈለት ሸርሐ። ሓይሳም ሙታብላትና አክባር ቀበት ዐድ ዲብል እንደ አትማምነ፣ አዜ ለእቱ ንትዐዴ አክባር ካርጅ ቱ። ማሊ፣ ኒጀር ወቡርኪና ፋሶ እርሃብ እግል ሓረቦት ናይ ሕበር ቅዋት እግል ለአስሳ ለፈርመያሁ እትፋቅ ዲብ መደት ቅሩብ ዲብ ውዳይ ክምሰል ልውዕል ሐበረያ። ለዲብ ሕዱዳት ናይ ሰለሲት በህለት ዲብ ሕዱዳት ናይ ሰለሲተን ለትትመደድ ናይ ሕበር ቅዋት መሻክል አምን ናይለ ድዋር ሐል ኢጃቢ እግል ተምጽእ ዶር ኢጃቢ ክምሰል ለህል እላ ጌማመያ። ዲብ አቅሊም ሳሕል ክልቅት ለህሌት ኢመስኩበት አምን፣ እብ መዓወነት ድወል አዕዳእ እግል ትስከብ ክምሰል ቀድር ዲብ ልትሐበር ጻንሕ ቱ። ማሊ፣ ኒጀር ወቡርኪና ፋሶ፣ ዲብለ አቅሊም ፍሩር ለጸንሐ እብ ፈረንሳ ለልትመረሕ ቅዋት እግል ልፍገር ምነ ቀረረያ ድወል አቅሊም ምውዳቅ ጸሓይ አፍሪቅያ ክምሰልተን ልትአመር። ሰልሲተን ለደውለት፣ እተ ሐልፈት መደት ቅሩብ ምን ዕድውየት ሙነዘመት እቅትሳድ ምውዳቅ ጸሓይ አፍሪቅያ ኢካዋስ ክምሰል አንሰሐበያ ልትዘከር። ለሙነዘመት ናይ አቅሊም ምስል ድወል ምውዳቅ ጸሓይ እንደ ገብአት፣ ዲብ እለን ድወል ናይ መንዕ እቅትሳድ ክምሰል ቀረረት ለድወል ሸኳተን ቀደመያ። አቅሊም ሳሕል ምን ሰነት 2012 ዲብለ ድዋር ገብእ ለጸንሐ ዐስከርያይ መትአታታይ ካርጅ፣ እብ ክቡድ ምን ለትደመረ ክፈል አቅሊም ምውዳቅ ጸሓይ አፍሪቅያ ክምሰልቱ ናይ ቅሩብ ምተቅብለት ሸርሖም። ዲብ አቅሊም ኢንዶ ፓስፊክ ሀለዮተ እግል ተአድምን ትከድም ለህሌት አምሪከ፣ ምስል መሽተርከተ ላተን ድወል ናይለ ድዋራት ናይ ሕበር ገዚፍ ተድሪብ ዐስከሪ ወዴት። እትሊ ዲብ አራዲ ታይላንድ ገብእ ለአስመነ፣ እብ ዱቅሪ ለክፍ ስላሕ ለተለ ተድሪብ ለበዝሖ ውላድ አምሪከ ለልትረከበ ዲቦም ዝያድ 70,000 ዐስከሪ ክምሰል ሻረከው ተሐበረ። ለተድሪብ ዕላቀት ዐስከርየት ናይለ ድወል እግል አተረዶት ክምሰልቱ ልትሐበር ምንመ ሀላ፣ ክፋል ናይለ አምሪከ ሀለዮተ ዲበ ድዋር እግል ተአድምን፣ ክምሰልሁመ መትቀዳም ጅምሁርየት ቻይና እግል ትታብዕ ትወድዩ ለህሌት ወራታት ክምሰልቱ ናይ ቅሩብ መተቅብለት ለሐብሮ። እብለ ህዬ፣ ጅምሁርየት ቻይና እግለ ተድሪብ እብ መትሐሰር ትብዕቱ ክምሰል ገብእ ልትሐበር። አምሪካ ዲብለ ትፈናተ ድወል ለትወድዩ መትአታታይ ዐስከርየት ወፊራሮ ለአግደ መሻክል አምን ጋብእ ክምሰል ሀለ ተቃሪር ለሐብር። ናይ አክር ከበር ጀርመን። ዲብ ጀርመን ሸቀለ መዋሰላት ባቡር ወክጡጥ ጀው እብለ ወዱ ለህለው ግርፋ ሸቅል፣ ዲብ አምዕላይ ወራታት ናይለ መጃል መሻክል ክምሰል አትለ ተሐበረ። ለሸቀለ ዝያድ 12 ምእታይት ወሱክ መህየት እግል ልግበእ እሎም እንደ ጠልበው ቶም ለግርፋ እንቡታሙ ለህለው። ለግርፋ ጠለባቶም በሊስ ኢጃቢ አስክ ረክብ እግል ለአተላሉ ክምሰልቶም ለሐዝሮ ሰበት ህለው፣ ከሳር እቅትሳድ ዝያድ እግል ሊዚድ ክምሰል ቀድር ምን ጽባብሑ ልትጌመም ህላ። ሕኩመት ጀርመን እግለ እብ ሸቀለ ቅዱም ለህላ ጠለብ እግል ተአታምም መቅደረት ክምሰል አለባ ሕብርት ህሌት። ዲብ ጀርመን ሸቀለ መጃላት ብዕድመ ወሱክ መህየት ወለትመጣወረ ሓላት ሽቅል እንደ ጠልበው፣ ትሉሉይ አሴራር ሰላም ወግርፋ ሽቅል ወዱ ክምሰል ጸንሐው ልትአመር። ሓይሳም ሙተቅብለትነ ለእግል ዮም ዱሉይ ለዐለ አክባር ቀደም ተምም። አርእስ አክባር እብ ድግማን። 8 ማርስ እድንያይት አምዕል አዋልድ አንስት ዲብ አስመረ እብ ነያረት ትዘከረት። ዲብ ሜሬት ድጌ እብ መስኖ ለተዐመረ ጣፍ ፍገሪት ሰኔት ትረከበት ምኑ። ተንዚም ሸባባት ሸቀላ ዲብ ምዴርየት ሎጎ ዐንሰበ እጅትማዕ ወደ። ማሊ፣ ኒጀር ወቡርኪና ፋሶ ናይ ሕበር ቅወት ዐስከርየት ለአስሳ። ዲብ ጀርመን በህለት አሜሪካ ዲብ አቅሊም ኢንዶኔዝ ፓስፊክ መሽተረከተ ድወል ተድሪብ ዐስከሪ ወደ ህሌት። ዲብ ጀርመን ሸቀለ መዋሰላት ባቡር ወክጡጥ ጀው ግርፋ ሽቅል ወደው። ከገድም ሓይሳም ሙተቅብለትና መታብዐትኩም ዲብ ነሐምድ፣ ለእግል ዮም እዱልያሙ ለዐልና አክባር ቀበት ዐድ ወካርጅ ዲብ ልታም ሀላ።